ये मध्यस्थी गला कुआडे मर गया रे। भारी देला रे हाथ तो साइकिल ऊपर चढ़ गला बोला तो भद्र लोक को डाकिथिल ना साइकिल चढ़ाई होई कि समय है तो एंती देखा जाऊ आलो है जल्दी को आलो धानी आलो पुनिया आलो धानी सुनो आलो धानी आलो ये मेसिनी तमरा नुहा ये तळी रे मेसिनी अमरा बावळा गच्ची जम्मा आनंदनी से मोर फिक्स है आज्ञा आपण मैं ऊपर व्यवस्था अच्छी आसतु ऊपर को पड़े आसतु आसतु सब तो आमर ये माँ गला तो नहीं कि पड़ी भी तुम सब खाई आसतु आस बस बस आसतु आम धन खाई कि नाच कॉन्ट्रैक्ट बाबू आसा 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 बापा मते टल्लर किणी दे तारा दीपी दीपी माट मु मारी हे प्रभु देखा दे पूरे टंका दे ए बदलू बापा अब हेला जाके ये होछंती हम पुअर बापा भुवनेश्वर बिल्डर काम करंती आ ये होछंती हम इंस्टा क्वीन माने पुअर मा 150 फॉलोवर आ ये मो सुंदर पुटा समय सर्विस करिछि मासको प्रभु बोलजा सरकारी चाकरी प्राइम भुवनेश्वर चाकरी करिछि जो गैस रोषेई करिवो कार रे बुलिवो खाली कॉफी सकाळे पानी चिकेन मु गोले तो खाली उड़े पुरा सिंधे कहतली ना कहतल तू जा कहि जे मु दासा भाबी साइले हौ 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 हमदे ये वो गवर्नमेंट सर्विस करछि जे केते पाउसते
ପୁଅ କେତେ ଦରମା ପାଉଛି? ଆଜ୍ଞା ଇଏ ପୁଅ ମୋର ବଡ ଗାଡିରେ ଚଢୁଛି, ପୁଅ ମୋର ବଡ ଚାକିରି କରିଛି, ମାସକୁ ଦରମା 1,75,575 ଟଙ୍କା 25 ପଇସା ଦରମା ପାଉଛି। ମମି ମୋ ଅଫିସ ଟାଇମ ହେଲାଣି ବା ମୁଁ ଯିବି। ଆରେ ବାରେ ହଟିଆ କାଇଁ ଏମିତି ହଉଛୁ? ଆମେ ପରା ଝିଅ ଦେଖିବାକୁ ଆସିଛେ। ସମୁଦି ଆଣି କଣ ଭାବୁଛ ବା? ମୋ ପୁଅର କୋଉ ଗୁଣରେ ଏମିତି କମ ଅଛି କି? ଟିକେ କଳାଟା ଆଉ ଟିକେ ପେଟାଟା, ଆଉ ନହେଲେ କଣ ବା ମୋ ପୁଅ ପଛରେ ପରା 1,000 ଦିବାନି। ମମି ତୁ ଏଇଠି ମୋର ଇନସଲ୍ଟ କରୁଛୁ ନା? ନାଇଁ ବାବା ପରା ମୋର 21 ବେଳା ବିସି କେସ ନା, ମୁଁ କଣ ତତେ ଇନସଲ୍ଟ କରିପାରିବି? କଣ ଶୋଇପଡୁଛ ବାଘ ନେକ ଶୋଇଲା ତ ଝିଅକୁ ଡାକୁନ, ଯେତେ ବ୍ୟସ୍ତ ହେଲେ ଯିବେ ବେଲିକା ଟିକେ ଝିଅକୁ ଦେଖି ଦେଖିବା ଟିକେ। କଳାରେ କଳା ତ୍ରିପଟ କଳା ୟା ପାଇଁ ଡ୍ରଜନେ ସାବୁନି ଲୁଡା ତଥାପି କଳା ନହବ କରା ମୋ ପୁଅ ପଛରେ କେତେ ଅଛି। ତୁ ବାପାଙ୍କ ପରିସ୍ଥିତି ଯୋଗୁଁ ନା ମୁଁ ବାହା ହଉଛି, ନହେଲେ ମୋ ପଛରେ ତ କେତେ ପଡିଛନ୍ତି। ଚନ୍ଦା କେତେ କାଳିଆ ବୁଆ ଥିଲା। रे विधाता तू कहदे आसे चालुची मुआछी को बाटरे मम्मी जी आइला। हाउ चाली रे तोरा पद्म फुटे बेटा मन में लड़ी हो ଆଉ କଣ ଝିଅର ମାତ ପସନ୍ଦ, ଝିଅ କଣ? ଓହୋ ଝିଅ କଥା କହୁଛ? ଝିଅ ପସନ୍ଦ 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 ତ ନା ଝିଅ ପସନ୍ଦ ହେଇଛି, କଥାକୁ ବଢେଇବା। ଆଉ ନନା କଣ ସବୁ ରେଡି ତ? ପସନ୍ଦ କି ନାଇଁ କହୁନ ଟିକେ? ଝିଅର ମାତ ପସନ୍ଦ ଅଛି। ନନା ତମେ ଖାଲି ତ ଏଇ ତ ଖାଲି ଆଉ ଝିଅ କଥା ପଚାରୁଛ ତମକୁ? ଝିଅ ଝିଅ ମୋର ଭାରି ପସନ୍ଦ। ପସନ୍ଦ ତ ନା ପସନ୍ଦ। ଆଉ ଧନ କଣ ଯେ କହିଲୁନି କିଛି? ପସନ୍ଦ ତ ହେଲା ତ। ଦେଖ ପୁଅ ପସନ୍ଦ କରୁଛି, ନନା ପସନ୍ଦ କରୁଛି, ଆପଣଙ୍କ ହାତରେ କଥା ସବୁ କଣ କହୁଛ? ପରାଜି ତ ତାହେଲେ କଥା ଟିକେ ଆଗକୁ ବଢାନ୍ତୁ, ନବା ଦବା ବାହାଘର କେବେ? ଆର ମାସ 25 ତାରିଖରେ ବାହାଘର ଫାଇନାଲ କରିଦବା ଆଉ। ହଉ ହଉ ମା ଛିଡା ହେଇଗଲୁ। ନନା ଖୁସି ତ ଏବେ? ଆଉ ଖାଲି ନନା ଖାଲି ବାହାଘର ଟିକେ କହିଦିଅ, ବାହାଘର ଆଗକୁ ବଢେଇଦବା ଆଉ। ଆର ମାସ 25 ତାରିଖ ଭଲ ଦିଟା ଅଛି। ହେଲା ଆଉ ଦିଥ ହେଇଗଲା, ମୁଁ ଭାଇନାଙ୍କୁ କହିଦେବି, ସବୁ ଲିଷ୍ଟ ଦେଇଦେବେ କଣ କଣ ହବ କଣ ନାହିଁ। ଆଉ ତାପରେ ତ ଆମେ ସମସ୍ତେ ଜଗନ୍ନାଥ ଆଗେଇ ବଢେଇଯିବା ଆଉ। ଯା मंगलस्य स्वाहा ओम मंगलस्य पुंडरीकाक्ष ओम रावणस्य मंदोदरी स्वाहा ओम धृतराष्ट्रस्य गांधारी स्वाहा। भद्रलोकी कहीं भद्रलोकी समस्त देखिली ज्वाई की तो देखिली ना। ज्वाई तुम देखी पारे ना ଆମେ ଏଠିରେ ବସିଛି କାଳିଆ ବୁଆ ଝିଲି ବକୁ କଣ ଜୁଆଇ ମିଳିଲାନି କାଳିଆ ଚନ୍ଦାଟାକୁ କରିଛୁ ଯାଇ ଆଲୋ ମାଉସୀ ଏଇ କଥା କହୁଛୁ? ଆମ ସୁନ୍ଦରିଆ କଥାଟା ଗଭର୍ଣ୍ଣମେଣ୍ଟ ଚାକିରି କରୁଛି ଭଲ ସୁବିଧା।
ଓହୋ ମୋର ସିଆଡ଼େ ଅନେକ ବାହାଘର ଅଛି ତୁମେ ଏତେ ଡେରି କର ମାରି ଚାଲ ଉଳଳି ପକେଇ ଦନ ଟିକେ ବାହାଘର ତ ସରିଲା ଏବେ ସମୁଦ୍ରୀ କି ଟିକେ ଆଲିଙ୍ଗନ ଟିକେ ହକନା କରି ହେଇଯା ଟିକେ ତୁ ଏତେବେଳେ ଆସୁଛୁ କ'ଣ କରିବୁ କହୁନୁ ତ ବାହାଘର ତୋର ଗୋଟେ ସାଧାରଣ ଟାଇମ୍ କିଛି ନାହିଁ କ'ଣ କରିବି ଏଇଟା ମାଲିକ ଛୁଟି ଦେଲାନି ଛୁଟି ଦେଲା ଟ୍ରେନ୍ ଟିକେଟ୍ ମିଳିଲାନି ବାଧ୍ୟ ହୋଇ ବସ୍ ଭଡ଼ା କରିକି ନେଉଛି ପିଲା ଯଦି ଭଲ ପାଠ ପଢ଼ିଥାନ୍ତୁ ଭଲ ଚାକିରି କରିଥାନ୍ତୁ କାହିଁ ସୁରଟ ଦେଇକି ଏମିତି କରିଥାନ୍ତୁ ସେ କଥା ଛାଡ଼ିଲୁ ମୁଁ ଯାଉଛି ଭାଉଜଙ୍କୁ ଦେଖା କରିବି ଆସ ମୋତେ ଦେଖା କରିବି ହଉ ଆରେ ତୁ ଯା ମୁଁ ମୋର ସେଟା ବସ୍ ମାନେ ପୁଣି ବକିବ ମୁଁ ଯାଉଛି ମୋର ଅଫିସ୍ ଟାଇମ୍ ହେଲେ ତୁ ଯା ଘରକୁ ଭାଉଜ ଦେଖା କରି ଯିବୁ ହେଲା ଖରାପ ହେଲା ଖରାପ ନା ଖରାପ ନାହିଁ ଯା ତୁ ଯା ଭାଉଜ ଭାଉଜ ଓ ଭାଉଜ ଭାଉଜ କପଡ଼ା ଖୋଲ ଭାଉଜ ନମସ୍କାର ଭାଉଜ ତମେ କ'ଣ ରାଗିଛ ନା କ'ଣ ବାହାଘରକୁ ଆସିଲିନି ବୋଲି ତମେ ଯେମିତି ରାଗିବ ମୁଁ ପଳଉଛି ନା ନା ସେମିତି କାହିଁ କହୁଛ ତମ ଭାଇ ପୁଣି ମୋ ଉପରେ ରାଗିବେ ତମେ ଘରକୁ ଆସ ନା ଚାଲ ତମ ପାଇଁ କିଛି ଚାହା ପାଣି ଆଣିକି ଆସୁଛି କ'ଣ ନବ ଚାହା ନବ ନା କଫି ନବ ନା ପାଣି ନବ ତମ ଭାଇ ନାହାନ୍ତି ତମେ କେମିତି ଦେଖିବ ହଉ ତାହେଲେ ତେବେ ମୁଁ ଦେଖଉଛି जय जगन्नाथ जदि आपको ये वीडियोटा भल लगी तापर बबुल आमर कहे ताहले लाइक शेयर कमेंट करंतु कमेंट रे जणांतु पार्ट 2 आनिबा कि नहीं आउ सब्सक्राइब करिया को जम्मारू भूलिबेनी बहुत मेहनत करूछु भल होती कि खराब होती से आम जानू कारण आम नुआ क्रिएटर आम देखुचु आम जहाँ से करुचु जदि कौटी किसी भूल है कमेंट मध्यम आमको जनातु आम आहरी भल करने चेष्टा करूँ एवं मंगू भाई अच्छा मंगू भाई किसी विषय कहे भल होती खराब होती आम जानू आप डिसीजन करेंगे आप ही जनइबे आमको कमेंट बॉक्स में जनातु तापर आम भल माने करने चेष्टा करुचु आगू भी करूँ मंगू भाई कौन कह अच्छी मंगू भाई अच्छी मो पाखे अच्छी जे आउ गोटे दबा कौन जरूरी नहीं मुझे गोटे कहीदेवी मोर दुईटा दरकार ना ओके आपने जानी सारे कौन आम ये छिड़ा हो आम ये कहूँ चाहबू जे आपण मैंने आमको फॉलो करूँ सब्सक्राइब करूँ आम पोस्टा को शेयर करूँ कारण आम बहुत आगू जावाक चाहूँ आपण मान दयारे जदि आपण दया हुए ताले आम आगू बढ़ू तो आमर जहाँ भी भूल त्रुटि अच्छी मार्जना करेंगे इति आमर कमल कमेडी स्टाफ जय जगन्नाथ एटा तम पाई कोन